ഹായ് ഓൾ അസ്സലാമു അലൈക്കും വെൽക്കം ബാക്ക് അപ്പോൾ ഇന്നുണ്ടല്ലേ എൻ്റെ ഒരു ഫേവറേറ്റ് റെസിപ്പി ചെയ്തിട്ട് ഇന്നത്തെ സ്പെഷ്യൽ അപ്പോൾ ഇത് നിങ്ങൾ ബേക്കറിയിലാവട്ടെ അല്ലാണ്ടെങ്കിൽ നിങ്ങൾ ചെറുതിലേ നോക്കിക്കൊണ്ടിരുന്ന ഒരു റെസിപ്പി ചെയ്തിട്ട് ചുമ സിമ്പിൾ ഒരു 2 ഇൻഗ്രീഡിയൻസ് ಇಂತಿಂಟಾಗಿ ಫಟಾಫಟ್ ನನಗೆ ಈ ರೆಸಿಪಿ ಹಾಕಿ ತೆಡ್ಕೋಗೋಡು അപ്പോൾ എന്തായാലും മിസ്സാക്കണ്ട അപ്പോൾ ഈ ഒരു 2 ഇൻഗ്രീഡിയൻസ് വെച്ചിട്ട് ഈ ഐറ്റംസ് എങ്ങനെ ആക്കറേന്ന് നോക്കാം ഫസ്റ്റ് കൊണ്ടല്ലേ ഇവിടെ ನಾನು ಅரை kg ಹತ್ರ ಚಕ್ಕರೆ ಎತ್ತೊಂಡ್ರೆ ಐಕೊಂಡಲ್ಲಿ ഒരു ഗ്ലാസ്സിൽ തണ്ണിയും ಎತ್ತೊಂಡ್ರೆ ಎಂತ ಚೆನ್ನ ഒരു ಅரை ಕಪ್ ಹತ್ರ ತಣ್ಣಿ ಮೈಯ ಹೊರದಕ್ಕೆ ಅದ್ರ നല്ല ಮೆಲ್ಟ್ ಆಗಬೇಕು ಚಕ್ಕರೆ ಪಾಕ നല്ല കറുകട്ട് ಆ ಥರ നമുക്ക് കുരുളു ഉണ്ടല്ലേ ഒരു പാക്കറ്റ് ಹತ್ರ ಕುರುಳು ಎತ್ತೊಂಡ್ರೆ ನಾನು അപ്പോൾ ഇവിടെ ചക്കരയുടെ പാക ഒന്ന് മെൽട്ടാവോ വെച്ചത് മെൽട്ടായും ಬಂದೋಂಡು അപ്പോൾ ಇದು ಕಂಪ್ಲೀಟ್ ಆയിട്ട് ಮೆಲ್ಟ್ ಆಯಿತು ಒರೆ ಸ್ವಲ್ಪ ಪಾಕ ಬರೋಗ್ತೀರಾ ಬಟ್ ಒರೆ ಸ್ವಲ್ಪ ಪಾಕ ಬಂಡೋರು ಸ್ಟೇಜ್ ಇಕ್ಕಡಲೆ ಆ ಅಂಟ ಅವಡೋರು ಸ್ಟೇಜ್ ಇಂದೆಂಟ ಹೆಂಗೆ ಮೈ ಅವ್ರು ನಂಗೆ ಪರ್ಫೆಕ್ಟ್ ಐತೆ ಗಿಟ್ರು അപ്പോൾ അവിടെ കുരുളൂർ ഒന്ന് പാക്കറ്റ് ഓപ്പൺ ആക്കിയിട്ട് ನಾನು ಅವ್ರು ಬೌಲ್ಗೆ ಇಟ್ಟಿಟ್ಟು ಕೊಡ್ತಾರೆ അപ്പോൾ ಇದ್ರ ಕ್ವಾಂಟಿಟಿ ಹೆಂಗೆ ಚೆಲ್ಲಂತ ಹೆಂಗೆ ചിലപ്പോൾ നിങ്ങൾ എടുത്ത ಚಕ್ಕರೆ ಯಾರೇ ಐತನ್ ಟ್ಯಾಂಗ್ ಕುರ್ಲೂರು ಕ್ವಾಂಟಿಟಿ ಯಾರು ಹಾಕಿಟ್ಟು ಇಟ್ಟಿಟ್ಟು ಕೊಡ್ತಾನೆ ಟ್ಯಾಂಗ್ ಐತೆ അപ്പോൾ നിങ്ങൾക്ക് ಪರ್ಫೆಕ್ಟ್ ಐತೆ ಬಂಡು അപ്പോൾ ಚಕ್ಕರೆയുടെ പാക്കൊന്നുകൂടെ ഞാനുണ്ടല്ലേ ഗ്യാസ് ഫ്ലെയിം ഓഫ് ആക്കിയിട്ട് കീൽ വെച്ചിട്ട് കൊടുത്തരാ ഗ്യാസ് ഫ്ലെയിം ഒന്ന് ഓഫ് ആയാൽ പിന്നെ ನೆಕ್ಸ್ಟ್ ಬೆಚ್ಚಗೆ ಉಂಡಲ್ಲಿ ಈ ಕುರ್ಲೂರು ನಂಗೆ ಇದಕ್ಕೆ ಇಟ್ಟಿಟ್ಟು ಮಿಕ್ಸ್ ಹಾಕಿದ್ದು ಕೊಡ್ಕೊಂಡು അപ്പോൾ ಮಿಕ್ಸ್ ಹಾಕಿಟ್ಟು ಒರ್ಕತ್ತು ಕೊಡ್ಕೊಂಬತ್ತು ಉಂಡಲ್ಲಿ ಇದು ನಂಗೆ ನೋಡ್ಕೊಂಬತ್ತಿಗೂ ತೆಲೆ ಚಕ್ಕರೆയുടെ ಪಾಕ ಯಾರಾಯ ಪಲ ಕಾಂಡಲೆ അപ്പോൾ ಯಾರೈತೆ ಚೆಂತೈക്ക് ಕುರ್ಲಿಂದು ಎಕ್ಸ್ಟ್ರಾ ಇಡೋಕೆ പോകണ്ട ಅದು ಕಂಪ್ಲೀಟ್ ಆಯ್ತು ಬಲ್ಚದ ಕಿಟ್ಟುಂಬುಂಡಲ್ಲ ಪರ್ಫೆಕ್ಟ್ ಆಯ್ತು ಬಂಡು അപ്പോൾ ഇവിടെ ನಾನು ಇದು ನೆಕ್ಸ್ಟ್ ಇದ್ರ ಮಿಕ್ಸ್ ಹಾಕಿಟ್ಟು ಬಾಲ್ಸ್ ಹಾಕಿರೋದಿಲ್ಲ ഇപ്പോൾ നല്ല ಬೆಚ್ಚೊಂಡು ಚಕ್ಕರೆ ಬೆಚ್ಚ ಪಾಕತ್ತಿಗೆ ಐತಿಕ್ಕಿರಿ ಕುರ್ಲೂರು ಎರ್ತೊಂಡ್ರೆ അപ്പോൾ ಕುರ್ಲಿಂದು ಬರ್ಕೊಂಡುಂಟಿಲ್ಲ ಡೈರೆಕ್ಟ್ ಆಯ್ತು ನಂಗೆ ಅಂದರೆ ಇಟ್ಟಿಟ್ಟು ಕೊಡ್ತಾನೆ ಟ್ಯಾಂಗ್ ಐತೆ അപ്പോൾ ನಾನೋಡ ವಾಯ್ಸ್ ಓವರ್ ಕೊಡ್ಕೊಂಬ ಮಾತ್ರ ಕಿಡ ಉಂಡಲ್ಲ ಸೌಂಡ್ ಹಾಕಿ ಅಂತಲ್ಲ ಡಿಸ್ಟರ್ಬ್ ಆಯ್ತು ಟ್ಯಾಂಗ್ ಸಾರಿ അപ്പോൾ ഇതൊന്ന് നല്ല മിക്സ് ആക്കിയിട്ട് കൊടുത്താ പിന്നെ നെക്സ്റ്റ് ഉണ്ടല്ലോ ഇದ್ರೋ ಫುಲ್ ಎಲ್ಲ ಸೈಡ್ಗೂ ಮಾತ್ರ ಎತ್ತರ ಪಲ್ಲೆ നല്ല മിക്സ് ಆಕಿದ್ದು ಕೊಡ್ಕೊರು ನೆಕ್ಸ್ಟ್ ஒரு ಬೌಲ್ ಉಂಡಲ್ಲೇ ಇದಕ್ಕೆ ನಂಗೆ ತಣ್ಣಿ ಬೇಕು ಒಂದು ಚಪ್ಪೆ ತಣ್ಣಿ ಕೈ ಮುಕ್ಕಿತ್ತು ಅಲ್ಲಿ ಪಿನ್ನ ಇದ್ರು ಬಾಲ್ಸ್ ಹಾಕಿಟ್ಟಿರ್ತಾ ಇದು ಪಿನ್ನ ಕಂಪ್ಲೀಟ್ ಆಯ್ತು ಬೆಚ್ಚ ಇಕ್ಕೊಂಬತ್ತು ನಿಂಗೆ ಇದ್ರು ಇದು ಹಾಕಿಟ್ಟು ಇಟ್ಕೊಂಡ ಅವ್ರು ತೆಲ್ಲು ಚಪ್ಪೆ ಆವಟ್ಟು ಆಯಂಗೂ ಬೆಚ್ಚ ಹೋಗುತ್ತೀರ ಕೈಗೆ ಟಚ್ ಆವಡತ್ತರ ಅವ್ರು ಬೆಚ್ಚಿಕ್ರ ಇങ്ങനെ പിടിക്കുമ്പോൾ തെല്ല് ആരമേ വെച്ചായിട്ടിട്ട് അയങ്ങ എന്താ കുറച്ചെന്നിട്ട് അയങ്ങ് കൈക്ക് തെല്ല് കറക്റ്റ് ആയിട്ട് ഇങ്ങനെ തണ്ണീർ ഡിപ്പാക്കിയിട്ട് കൊടുത്തായി പിന്നെ ഇതിങ്ങനെ ബോൾസ് ആക്കിയിട്ടുണ്ടല്ലേ മാത്രം നല്ല പ്രസ് ആക്കിയിട്ട് കൊടുക്കണം ഇങ്ങനെ നല്ല പോലെ ഇങ്ങനെ ഉണ്ടല്ലേ ഒത്തി പിടിച്ചിട്ട് ഇങ്ങനെ പ്രസ് ആക്കിയിട്ട് കൊടുത്തിട്ടായെങ്കിൽ നമുക്ക് പെർഫെക്റ്റ് ആയിട്ട് പണ്ടേ അപ്പോൾ ഇതൊന്നും എനിക്ക് ആക്കിയിട്ട് കാട്ടിയൊന്നുമില്ല ക്ലിയർ ആയിട്ട് ಗೊತ್ತಾವಟ್ಟುಂಟು ಫಸ್ಟಿಗೆ ನಾನು ಎಡ್ತದುಂಡಲ್ಲೇ ಒಂದು ಮತ್ತು ಕೈಗೆ ತೆಲ್ಲು ಯಾರ ಬೆಚ್ಚೈತೆ അങ്ങനെ പിന്നെ ಅದ್ರ ಕೀಲಿಟ್ಟಿಟ್ಟು ಪಡ್ಕತ್ತೆ ತನ್ನಿ ಕೈ ಮುಕ್ಕಿ ಬೆಚ್ಚತ್ತಿಗೆ ಮಾತ್ರ ಇದ್ರ ಬಾಲ್ಸ್ ಹಾಕಿತ್ತು ಬೇಗಮೇ എടുക്കുക അപ്പോൾ ഇത് നോക്കൂ ഇങ്ങനെ ബോൾസ് ആക്കിയിട്ട് എടുക്കുമ്പോൾ കൈക്ക് തെല്ല് ഇങ്ങനെ പത്തിട്ട് അങ്ങനെയെല്ലാം ഇക്കറ് ബട്ട് ಅದು ತನ್ನಿಗೆ ನಂಗೆ ವಾಪಸ್ ಮುಕ್ಕಿಟ್ಟು ಕೊಡ್ಕೊಂಬೋದು ಕರೆಕ್ಟ್ ಆಯ್ತು ಬಂಡು ನಂಗೆ ಅವ್ರು ಬಾಲ್ಸ್ ಐದು ಕಿಟ್ಟಿಂಗ್ ಆಯ್ತು പിന്നെ ಅದು നല്ല ಗಟ್ಟಿಯಾಗಿ ಬಂಡು നല്ല ಅವರು ತಿನ್ನೋಕೆ ಅಡ್ಡಿಪೊಲಿ ಟೇಸ್ಟಿ ಅವ್ರು ಆರ್ಗೆಲ್ಲ ಈ ರೆಸಿಪಿ ಇಷ್ಟ ಅಂತ ಜಸ್ಟ್ ಒಂದು ಕಮೆಂಟ್ ಹಾಕಿಟ್ಟು ಚೆಲ್ಲರು ಮಾತ್ರ ಬಾಲ್ಸ್ ಹಾಕಿಟ್ಟು എടുക്കുമ്പോൾ നല്ല പോലൊന്ന് ಪ್ರೆಸ್ ಹಾಕಿಟ್ಟು ಕೊಡ್ತಿದ್ರು ഇങ്ങനെ ഉണ്ടപ്പല ಹಾಕಿ ತೆಡ್ಕೊಂಡು അപ്പോൾ ഒന്ന് റെഡി ആക്കിയിട്ട് ಕೊಡ್ತೇಲೆ ಇದೇ ಪಲ ನಂಗೆ ಬಾಕಿ ಇರೋದು ಅದು ಕಂಪ್ಲೀಟ್ ಆയിട്ട് ಡ್ರೈ ಆയിട്ട് ಬಂಡೋಡ್ತವಲ್ಲ ಚೆನ್ನಾಗಿ ಟೈಮ್ ಕಂಪ್ಲೀಟ್ ಆയിട്ട് ಚಪ್ಪಾಯಿ ಬಂಡೋ ಉಳ್ಗ ಆದರೆ ನಂಗೆ ಬಾಲ್ಸ್ ರೆಡಿ ಆಕಿ ತೆಡ್ಕೊಂಡು അപ്പോൾ ഇവിടെ ഇത് നോർമൽ ആയിട്ട് ನಂಗೆ ഷോപ്പിലെല്ലാം കിട്ടും തെല്ല് വലിയ ಬಾಲ್ಸ್ ಅಲ್ಲ പിന്നെ ಈ ಕರ್ಪುಂಚಿ ಮಾರ್ಗ ಬೆಂದೆಲ್ಲ ಹಾಕೊಂಬತ್ತಿಗೆ ಇದ್ರ ಬೇಲಿಯವರು ಉಂಡೆಲ್ಲ ಹಾಕಿತ್ತು ಬೈಕ್ರಲ್ಲಿ ನಿಂಗೆ അങ്ങനത്തെ എന്ത് ഫംഗ്ഷൻ ಇಂತಿಂಟಾಯಂಗೂ ಔತ್ಲೆ ಈ ಚಕ್ಕರಂ ಈ ഒരു ಕುರ್ಲಿ ಇಂತಿಂಟಾಯಂಗೆ ಈ ರೆಸಿಪಿ ಹಾಕಿತ್ತು ಇಟ್ಕೋಗೋರು അപ്പോൾ ഇതൊന്ന് ನಾನಿങ്ങനെ ಬಾಲ್ಸ್ ಹಾಕಿತ್ತು ಎಲ್ಲದೂ ರೆಡಿ ಹಾಕಿತ್ತು ಕೊಡ್ತಾರೆ അപ്പോൾ ಸಿಂಪಲ್ ರೆಸಿಪಿಯಲ್ಲಿ ಚೊಮ್ಮ ಈಸಿ ഇതേപോലെ സെയിം ನಂಗೆ ಕುರ್ಲು ಬೆಚ್ಚಿತ್ತು ಈ ಸುಕ್ಕುರುಂಡೆ ಚೆಲ್ಲರಲ್ಲ ಟ್ಯಾಂಗ್ ಅವರು ಪೊರಿ ಉಂಡೆ ಅಂಟೆ ಅಂದ್ರೆ ಮತ್ತೆ ಚೆಲ್ಲರ ನಕ್ಕೆ ಕರೆಕ್ಟ್ ಇದು ಗೊಂತಲ ಮಾತ್ರ ಅದ್ರ ರೆಸಿಪಿ ಅದು ನಂಗೆ ಆಲ್ರೆಡಿ ತೆಲ್ ಪಚ್ಚರಿ ಅಲ್ಲ ಅದಕ್ಕೆ ಇಡೋಗುಂಡು ಅದು ನಾನು ಆಲ್ರೆಡಿ ಇನ್ನೆಲ್ಲ ನನ್ನ ಚಾನಲ್ വീഡിയോ ഇട്ട് തിന്നെ സോറി ഇന്നലെ റെസിപ്പി ആക്കിയത് ഇണ്ട് സുബൈക്ക് ഞാൻ ഇട്ടിട്ട് കൊടുത്തു തിന്നെ അപ്പോൾ എന്തായാലും വിചാരിച്ചാൽ ഇണ്ട് ഈവനിങ് അല്ലാണ്ടായും ചിലപ്പോൾ ഈ റെസിപ്പിയും നിങ്ങളുടെ ഷെയർ ആക്കാച്ചോ ಅಂತ അപ്പോൾ ആരെല്ലാം നോക്കിയിട്ടില്ലാണ്ടായെങ്കിൽ ആ റെസിപ്പിയോ ജസ്റ്റ് ഒന്ന് പോയിട്ട് നോക്കിയിട്ട് ಬರು നല്ല ಟೇಸ್ಟಿ ಅವರು ಅಟ್ಟಿಪೊಲಿ ಅವರು ವಿಡಿಯೋ ಇಷ್ಟ ಇತ್ತು ಟೈಮ್ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್